ဖျားသခင်ဤနေ့စဉ်နှုတ်ကပတ်တော်များယောဘကိုစာတန်နောက်ထပ်တစ်ဖန်စုံစမ်းနှောက်ယှက်လေ၏ယောဘ၏ခန္ဓာကိုယ်တစ်ခုလုံး၌သိုးသောအနက်စိမ်းများဆွဲကပ်ခြင်းကာကြီးဖျားသခင်ပြောသောစကားများယောဘအခန်းကြီးနှင့်အခန်းငယ်3ယေဟောဝါကစာတန်အားငါ၏အစီခံယောဘကိုတင်ဆင်ခြင်းမိပြီလောမြေကြီးပေါ်တွင်သူနှင့်တူသောသူတဦးမျှမရှိစုံလင်မီတည်ကြည်သောသူဖျားသခင်ကိုကြောက်ရွံ့ပြီးစိုးညစ်မှုကိုရှောင်ကျဉ်သောသူတဦးဖြစ်သည်အကြောင်းမရှိဘဲသူ့ကိုဖျက်ဆီးရန်တင်သည်ငါကိုသူနှင့်ဆန့်ကျင်စေတော်လေသူသည်သူ၏တည်ကြည်မှုကိုမြင်းမြန်စွာဆွဲကင်လျက်ရှိသေး၏ဟုမိန်တော်မူ၏ယောဘအခန်းကြီးနှင့်ခန်းငယ်6ထိုအခါယေဟောဝါကစာတန်အားသူသည်တင်လက်ထဲ၌ရှိ၏တို့ရာတွင်သူ၏အသက်ကိုခြံထားလောဟုမိန်တော်မူ၏ခါခွေစာတန်ပြောသောစကားများယောဘအခန်းကြီးနှင့်အခန်းငယ်၄မှ၅စာတန်ကလည်းအရေးအဖို့အရေးဆိုတကဲ့သို့လူသည်သူ၏အသက်အတွက်ပိုင်ဆိုင်သမျှတို့ကိုအမှန်စင်စစ်ပေးပါလိမ့်မည်သို့သောယခုကိုတော်ဤလက်ကိုဆန့်ကသူဤအယိုးနှင့်အသွေးသားတို့ကိုထိပါလောသူသည်ကိုတော်ဤမျက်နာကိုစိစိကြည့်ကကျိန်ဆဲလိမ့်မည်ဟုယေဟောဝါကိုဖြေကြားလေသည်ပြင်းထန်လွန်သောဒုက္ခဆင်းရဲကြမှလူသားမျိုးတွေအပေါ်ဖျားသခင်ဤဆောက်ရှောက်မှုကိုစစ်မှန်စွာယောဘသဘောပေါက်လာခြင်းယေဟောဝါဖျားသခင်သည်စာတန်အားမိကိုများကိုမိပြီးနောက်စာတန်သည်တိတ်တဆိတ်ပြောခဲ့သည်ဤရာမှာအဘယ်ကြောက်ဆိုသောစာတန်သည်ဖျားသခင်၏အမြင်တွင်စုံလင်သောလူသားတဦးကိုနောက်ထပ်တစ်ချိန်တိုက်ခိုက်ရန်အခွင့်ရရှိမည်ကိုသိခြင်းကြောင့်ဖြစ်သည်၎င်းမှာစာတန်အတွက်ကြုံနောက်ကြုံခဲအခွင့်အရေးတစ်ခုဖြစ်ခဲ့သည်စာတန်သည်ယောဘ၏ခံယူချက်ကိုလုံးလုံးလျက်လျက်ရော့ပါစေရန်ဖျားသခင်အပေါ်ယုံကြည်ခြင်းပြည့်စေကဖျားသခင်အားဆက်လက်၍မကြောက်ရွံ့စေရန်သို့မဟုတ်ယေဟောဝါ၏နာမကိုကောင်းချီးပေးခြင်းမရှိတော့စေရန်ဤအခွင့်ရေးကိုအသုံးပြုလိုခဲ့သည်ဤရာသည်စာတန်အားခွင့်ရေးတစ်ခုကိုပေးလိမ့်မည်ဖြစ်သည်မိသည့်အချိန်သို့မဟုတ်နေရာတွင်မစို့၎င်းသည်၎င်း၏အမိန့်ပေးခြင်းအောက်တွင်ယောဘအားကစားစရာတစ်ခုဖြစ်အောင်လုံနိုင်ခဲ့လိမ့်မည်ဖြစ်သည်စာတန်သည်၎င်း၏ကောက်ကျစ်ဆင်းလဲသောအကြံစီများကိုတဲလွန်စားမကြံစီပဲဝတ်ခဲ့တော်လဲ၎င်းသည်၎င်း၏ဆိုးရုပ်သောတဘာဝကိုမူမပေါ်လွင်အောင်ထိမ့်ချုပ်နိုင်ခဲ့ခြင်းမရှိပေဤအမှန်တရားသည်တမန်ကျမ်းထဲတွင်မှတ်တမ်းတင်ခဲ့သည်နှင့်အညီယေဟောဝါဖျားသခင်၏စကားများကိုအဖြေပြန်ပေးသော၎င်း၏အဖြေထဲတွင်အရေးအမွတ်ပြထားသည်စာတန်ကလည်းအရေးဖို့အရေးဆိုတကယ်တော့လူသည်သူ၏အသက်အတွက်ပိုင်ဆိုင်သမျှတို့ကိုအမှန်စင်စစ်ပေးပါလိမ့်မည်သို့သောယခုကိုတော်၏လက်ကိုဆန့်ကသူ၏အယိုးနှင့်အသွေးသားတို့ကိုထိပါလောသူသည်ကိုတော်၏မျက်နာကိုစိစိကြည့်ကကျိန်ဆဲလိမ့်မည်ဟုယေဟောဝါကိုဖြေကြားလေသည်ယောဘအခန်းကြီးနှင့်အခန်းငယ်၄မှ၅ဖျားသခင်နှင့်စာတန်အကြားအပြန်အလှန်ပြောသောဤစကားထဲမှစာတန်ဤအညှိုးထားခြင်းအကြောင်းအခြေအမျက်ရှိသောသိခြင်းနှင့်အသည့်တစ်ခုကိုရရန်ဖြစ်နိုင်ခြေရှိသည်စာတန်ဤမှားယွင်းသောဤအတွေးများကိုကြားပြီးနောက်တမန်တော်ကိုချစ်မြတ်နိုးပြီးမကောင်းမှုကိုယုံမုန်းသောသူအလုံးသည်စာတန်ဤယုံညံ့ခြင်းနှင့်အဆက်ကင်းမဲ့ခြင်းကိုလွန်စွာမုန်တီးကြမိမှာတိတာပြီစာတန်ဤမှားယွင်းသောအတွေ့များကြောင့်စိတ်ပြက်ပြီးဆက်ဆုပ်ယွန်ရှာကြလိမ့်မည်ဖြစ်၍တစ်ချိန်တည်းတွင်ယောဘအတွက်အတွင်းကြသောဆုတောင်းချက်များနှင့်အလွန်လေးနက်သောတောင်းစုများကိုပေးကာဖြောင့်မတ်သောဤလူသားသည်စုံလင်ခြင်းကိုရနိုင်မည်အကြောင်းဆုတောင်း၍ဖျားသခင်ကိုကြောက်ရွံ့ပြီးမကောင်းမှုကိုရှောင်သောဤလူသားသည်စာတန်ဤစုံစမ်းနှောက်ယှက်ခြင်းများကို
असें आमिये मी जाऊने लेने रे तशिंगा फियात खेई लं प्यामुने काउंची मिंगलाम्या अचारे अतशिंगा मी जाऊ सना प्यूजादी ठोपे योबाई प्यामा तो लो सांचम्यादी फियात खेंगो जाऊयों भी मकामो गो शांती लंखी गो लीला लाइसा तो दू पांगो असें लो सो बेबी टाइटो आपे नामी जाऊ सना प्यूजालेमी इठोपो प्योसो चटेरे सारा ई न्यो था तो अचंगो मीनाइं दोले प्यात खेली सारा ई डांसो चको अपुबे किंसा क्विंप्यूके दोले तूनाई तम्मचा टकुशी केदी तू दी तिन लटे नाईशी तू यारे तू ई तको चंठालो योबा अखंजी ने अखंगे चाओ अबे चाओ सुदो อีเดเจนวยซาดันดีตุยละกูซันดันงายอบาอีคันนาโกเนยูมยาโกอเนเยเปยันตองโซเกบีพยาทะคิงงาตุยอัตตะกูฉันทาลอหุโซเกจินฉอกผิดดีอีสกามยาอีอเดเปมาตูดียอบาอีคันนาโกโกซาดันอาเปเกดอเลตูดียอบาอีอัตตะกูไถ่ไถ่ทาเกจังโกโซโลดีซาดันดี โยบายอัตตะโกมะนุ่ยอยู่ไหนเกดอเลอียามะล้วยล้วยซาดันดียอบาโกอเนเยเปยันมีดีนีลันโตมะโหปงซันမျိုးโกมะซูอะตองปิゅไนเกดีพะยาทะคินอีขွင့်ปิゅจักโกยาบีนาซาดันดียอบาทันอะเลเมียนตวายล้วยละกาวอีละโกซั่นกาตูอีอีเปียโกไนเส่ล้วยตูอีตะโกลงไนซูโตอะนะเซ้มะปอกสีทะพี โยบาดีตุยอีเยเปียบ่อรินาเจมุโกคันซาเกยะเลอียอบาดียีโฮวาพะยาทะคินอีอั้นอ้อภวยเนตันชินจิงโกฉีมุนเกดียินโตฉีมุนจินดีซาดันอาตุยอีเยเตมุโกปูยื่บินเปียงเปียงตินตินจูลุ่นเยอะจองผิดเสเกดีอะเบเจ้าซูโตละกาวดีลูตาอานาจินเสียดีโกวันตะทะพี ซาดันดีละกาวอีละโกสั่นล้วยยอบาอีคันนาโกโกมวยหนอกเคบีตูอีซูโดอะนะเซ้มยาโกปี่เตซีเคดียอบาดีนายชินเซียมะชีอองเมตูอีคันนาโกบอไนนาเจมุเนไนซ่มุโกฉะชิงคันซายาเคบีตูดีอูก้าวมาฉิดอกไตอองตูอีละเพ็มะไนเนเบมะนีไนเคบีอีโดไนเนเจมา อีคันนาโกนาเจมุมาตะเซนตูอีวิญญ์อาโทนัดมุโกตัตตายายาสีตะเกดูผิดติพะยาทะคินทีตูอีนะเบ้ไนเนยวยตูอาส่องจิเนจองตูตะบอปอกเคบีตูโกตูสိတ်ตินทายันอะกาวซงโจซาเกดีตูทีมีบอนอกตะเจิงดูถอกปีโกรอทีลูทาอีอตวินสိတ်นะลุงโกจีรอมูอีโกรอทีตูอีนาเจมุเวทนาโก ตีรอมูอีตุยอาเนจินดีโกโรเนอเปโตตัสไสดนีหุโซเกดียีโฮวาพะยาทะคินอีนามาดีฉีมวนจินคันไทเปอีซาดันดียอบาอีตีมะคันไนลอกโตนาเจมุโกมิงเกดอเลละกาวดียีโฮวาพะยาทะคินอีนามาโกยอบาซ้นเป็ดแคจินโกมะมิงเกเปโทจองละกาวดีละกาวอีละโกอะเลเมียนซั่นกา โยบายอโยมยาโกနှိပ်ဆက်ကချေလက်အင်္ကာတပိုင်းနဲ့တပိုင်းဆုပ်ဖြဲပြည့်ရန်အသေးအတန်ဖြစ်လေ၏ချက်ချင်းဆိုသလိုပင်โยบายဒီမကြုံစဖူးသောနှိပ်ဆက်ခြင်းကိုခံစားခဲ့ရသည်ထိုနှိပ်ဆက်ခြင်းမှာသူ၏ခန္ဓာကိုယ်သည်အယိုးများမှပြဲထွက်သည့်အလားသူ၏အယိုးများသည်အပိုင်းပိုင်းရိုက်ချိုးခြင်းကိုခံရသည့်အလားဖြစ်ခဲ့သည်မချိမဆန့်ခံစားရသောဤနှိပ်ဆက်ညှဉ်းပန်းမှုသည် သူအားတေဆုံးခြင်းမှာပိုရွေးပင်ကောင်းကြောင်းတွေးစီခဲ့သည်သူ၏တိခဏနိုင်စွမ်းသည်အဆုံးစွန်ရောက်ခဲ့ပြီးဖြစ်သည်သူအော်ဟစ်လိုခဲ့သည်နာကျင်မှုတတ္တာစီရန်သူ၏ခန္ဓာကိုယ်ပေါ်မှအရေးပြားကိုဆုတ်ခွာလိုခဲ့သည်ထို့သောသူ၏အော်တံများကိုသူချုပ်တီးခဲ့ပြီးသူ၏ကိုယ်ခန္ဓာပေါ်မှအရေးပြားကိုမဆုတ်ခွာခဲ့ပေအဘယ်ကြောင့်ဆိုသောသူ၏အားနှင့်ချက်ကိုစာတန်အားမမြင်စေလိုသောကြောင့်ဖြစ်သည
तू नाउ चें दू ठाउ खे दो ले ई चें नुए तू दी ये हो वा भया तखें ई म्यामा को मखें सा के या बे तू दी मचा खना तू ई शे नाउ ने नबे टफा पा ट्वें शी के चांगो तू ती दी तो दो ले तू ई नाचे मु काला ट्वें भया तखें दी मेदे खा म्या सांची के चे मशी बा तू दी तू ई म्या ना को का युए पंक्वे नी के दी बेचाव सुदो लूदा को तू फैंसिंग चाहिए अटे बे मा लूदा अपो डोखा सिंह को यूसांग लाये महोचिन चाप्यती ई जेनुए योबादी गोचुएलिए निके बी ई योपाई साया मची मसन वेदना को डांकन्या तू कांसों चोबा निके दोले प्यार तकिन आ जेसुरो सायुए मची मुंबे मनी नंगे बे लूदी पटमा ठोने छेड़े जासों तू दी आने युए डगो मशी बे तू दी गे युए भी पिन्या में दी कुरो दी अबे जाओ तू पो लोग यू साये चिनायन सनाशी दनी कुरो दी चनो को याइने तोले ठोडो याइने चेंदी कुरो आसे ठिकाई से भी लूदा दी कुरो इक यू साये चेने सो यें चेंगो अबे तो खंठाई दनी योबा ईसु डाउन तम्यागो प्यार तक हिंजागे भी प्यार तक हिंदी नौ सही खा अतएम प्यूबे चीयों दा चीनी कहती साउ ठे माले को अम्योम्योगो चीनी संतों के बीना सारंदी टेसई स्वा ठोटवा के लेबी तो दोले ई यादी योबा अपो प्यार तक हिं संत मुई सोंगें दो यासी के जे मशीबे योबा नाइटो पोगे दो प्यार तक हिं इट गो दी लुटी शिंजा में प्यूके दे चिंजा योबा ई सलंदी सारे ई नाउ सोचेंपे सोमता त्वा के बे अचासा काम्या वियाउ लागे चिंजा पोयू खना चीजे दो अप्ये प्यम्या मयाउ लागे दे बे